ດອກເປັນຫຼອກ ຄືຫຼາຍຮ້ານເລີຍພີ່ນ້ອງ ຫຼາຍເຈົ້ານະຄະ. ໄປ ເຮົາຊິເລືອກລົງຮ້ານໃດສຸປານີ? ນ້ອງແອມ ຮ້ານໃດ? ເປັນຍັງໄງບ້າງ ດີຂຶ້ນຫຼືຍັງ? ນັກຮ້ອງສຽງດີນະຄະ. ເນາະ ຫາກບົກກໍບໍ່ບົກແຮງເນາະ ຄືບໍ່ເຫັນຫີນເນາະ. ນີ້ເດີເຮີ້ຍ ປານີ ຮະ ກິນຢຳ ກິນຢຳແບບ ສະບາຍດີພີ່ນ້ອງ ຕອນນີ້ກະມາຮ້ານນ້ອງແອມ ມາຮ້ານນ້ອງແອມ ມາກິນເຂົ້າກ່ອນພີ່ນ້ອງ. ຄືມື້ນີ້ເຮົາຊິພານ້ອງໆມາງານອັນ ເອົາໃກ້ໆ ຕິດລິມຄຸກ ຕິດ ມາງານຍັກຄຸກເຂົ່າທີ່ຊະນຸມານພີ່ນ້ອງ. ພໍດີແຫຼະ ເພິ່ນຍັງບໍ່ທັນໄດ້ເປີດເນາະ ງານຍັກຄຸກເຂົ່າທັນລະເປີດພີ່ນ້ອງ. ສາວສຸປານີກໍເລີຍມາແວະຮ້ານນ້ອງແອມກ່ອນ ນ້ອງແອມແລ້ວກິນເຂົ້າແລ້ວຈັ່ງຊິກັບເມືອຊະນຸມານອີກ ອັນງານຍັກຄຸກເຂົ່າອີກພີ່ນ້ອງ ເລີຍບໍ່ໄດ້ແວ່ຮອດຕະຫຼາດ. ມາເດີສາວໆ ເປີ ໂອເຄ ລົງໂລດ ເອີ ດຽວເອງສັ່ງ. ຊິພາເຂົາມາກິນຕຳພີ່ນ້ອງ ຊຸມເພິ່ນຢາກກິນຕຳ ກິນຕຳລວມ ຕຳທະເລ ຕຳປູ ກໍເລີຍມາກິນຮ້ານນ້ອງແອມຄືເກົ່າ. ເມນູຕຳ ຕຳປູກັບຕຳອັນຫຍັງ ລາບປາເຄິງ ລາບຊີ້ນພີ່ນ້ອງ ຮ້ານນ້ອງແອມ. ໄປ ເຈົ້າມາແຕ່ໃສ? ຂ້ອຍກໍມາຖ້າເຈົ້ານີ້ແຫຼະ. ນີ້ ສອງອາຫຼານເຮົາກໍໄດ້ໄອຕິມມະພ້າວອ່ອນ ທາງໃດ ແນວກິນຊຸມເພິ່ນນະ ແຮ່ງເພີ່ມຄວາມອ້ວນ ເພີ່ມຄວາມຫວານນະຄະ ເພີ່ມຄວາມຫວານນະ. ນີ້ນ້ອງແອມກໍມາຢືນຖ້າຮັບຊຸມເຮົາຢູ່. ໂອ້ ສາວຈິ້ວລາວເກັບແລ້ວທັງລູກ ເຂົ້າໃຈຢູ່ນະລູກ ເຂົ້າໃຈແລ້ວ. ຊົມວິວຄືກັນຈ້າ ສັ່ງອາຫານ ຖ້ວຍລະ 50 ບາດ ບ້ານເຮົາມີຕ້ອນຮັບຄ່ະ ຖ້ວຍລະ 50 ບາດ ໂພດໂພ. ອ່ະ ພວກເຮົາ 50 ພັນຄ່ະ. ຫອມເດ້ເປື່ອຍ ຫອມ ຫອມ. ເຮົາກໍຊິເຂົ້າຮ້ານນ້ອງແອມ ວິວດີໆ ພີ່ນ້ອງ. ໄປລົງໄປນ້ອງຟ້າ ຟ້າ ປຶບ ໄປສັ່ງແນວກິນກ່ອນ ໄປສັ່ງແນວກິນຊະກ່ອນຈັ່ງລົງ. ສະຫວັດດີຈ້າ ມື້ນີ້ພານ້ອງມາ ສຸປານີຈ້າ ສຸປານີ ສີແກ້ວ. ນ້ອງດາວ ມາສັ່ງອາຫານກ່ອນ. ຝັ່ງລາວຈ້າ. ຍິນດີຫຼາຍ ຍິນດີຫຼາຍ ຈ້າ ຍິນດີຈ້າ ຍິນດີ. ຝາກເບິ່ງຊ່ອງຢູທູບໃຫ້ແດ່ເດີຄຸນແມ່ເດີ ສຸປານີ ສີແກ້ວ ມາຫົກເຈັດຄົນ ສອງ ສີ່ ຫົກ ສຸປານີ ສີ ສອງ ສີ່ ຫົກ ເຈັດຄົນ. ເລື່ອງຕຳ ທັງຕຳປູປາຮ້າບໍ? ຊິບອກອີກເດີ ຈ້າ ສຸປານີ ສີແກ້ວ ຈ້າ ຈ້າ ເປັນພາສາໄທ. ມີສຽງເພງຄ່ະຄຸນແມ່ ມີສຽງເພງ. ແມ່ນຫຍັງຕອດ? ນີ້ຫຼາຍຊ່ອງ. ເອົ້າ ແຕນຕອດບາດນີ້. ມາເຈົ້າແມ່ ມາຫຼາຍເທື່ອແລ້ວ. ແມ່ນ ລາວເຄີຍມານີ້ ຊ່ອງນີ້ ຊ່ອງຫຍັງ ຂ້ອຍຈຳບໍ່ໄດ້ນີ້. ອ້າຍບາງ ອັນ ກະຊ່ອງສຸປານີນັ້ນແຫຼະ ເພິ່ນເປັນຕາກ້ອງ. ໜູບໍ່ຄ່ອຍໄດ້ຖ່າຍ ໜູບໍ່ຄ່ອຍໄດ້ຖ່າຍ. ເພິ່ນເປັນຕາກ້ອງໃຫ້ໜູ. ແມ່ກໍເປັນ ແມ່ກໍຫຼິ້ນເຟສຄືກັນ. ຈ້າ ແມ່ໄປກໍອີເມ. ຈ້າ ຕິດຕາມກັນເນາະ. ແມ່ນ ໜູກໍ ສີແກ້ວ ຈ້າ ໂອເຄເດີແມ່ເດີ. ສັ່ງຕຳ ຕຳປູຈ້າ. ແຕນຕອດລະບໍ? ແຕນມາແຕ່ໃສ? ແຕນຫຼືຕໍ່? ສາວໆກຳລັງແອັບກັບນ້ອງແອມຢູ່. ດຽວລົງໄປຖ່າຍອັນນີ້ກ່ອນແປັບໜຶ່ງ. ໄປໄດ້ບັດນີ້ ແຕນຊິຕອດຂ້ອຍ ຕອດ ງາມໆເດ້ພີ່ນ້ອງເອີຍ ໝ່ອງນະ. ສັ່ງແລ້ວ ຍັງຈ້າ. ລົງໄປສັ່ງຢູ່ລຸ່ມເອົາ. ໄປ ຖ້າລົງ ມາພີ່ນ້ອງ ຫິ້ວເອົາເດີ ຂອງເຮົາເດີ ສ່ວນຂອງລາວນະ. ຕົວໃຜຕົວມັນ. ສຸດທ້າຍ ໜູຈະໄດ້ແບກຂອງກິນອີກແລ້ວ. ແອັບ ດຽວໜູແບກກະເປົາໃຫ້. ກະເປົາຄຳເຫລອ? ກະເປົາເງິນ. ໄປ ລົງ. ໄປ ເດັກ ລົງໄປຖ່າຍເອົານີ້ນະ. ສາວແອມຄົນສວຍ ມາຍາມໃດກໍໄດ້ເຫັນແຕ່ຮູບ. ແອມກັບສຸປານີນະຄະ ປະທະກັນເລີຍວັນນີ້ນະ. ນັກຮ້ອງຝັ່ງລາວກັບນັກຮ້ອງຝັ່ງໄທ. ໄປ. ເຮົາບໍ່ມີດາວເລີຍ. ເພິ່ນມີເອົາເສື້ອຊູຊີບ. ເອົາທຸກສີເລີຍ ມີທຸກສີ ວັນນີ້ສີຫຼາຍ ນ້ຳຂຶ້ນເນາະ ຊ່ວງນີ້ເນາະ. ຊ່ວງໜຶ່ງນະບົກແຫ້ງ ແລ້ວມາຂຶ້ນອີກ ນ້ຳກໍໄດ້. ເອົາໄປຫຍັງນະ? ໂອ້ຍ ໄປ ຊິເປັນຕູບ ເປັນຕູບ ພີ່ນ້ອງ ເປັນ ເຂົາເອີ້ນວ່າແພ. ມັນໄຫຼແຮງອັນນີ້ນະ ນ້ຳຄືໄຫຼແຮງ ນ້ຳໄຫຼ ນ້ຳມັນຂຶ້ນ ອະໄລ ນ້ຳຂຶ້ນ ນ້ຳຂຶ້ນແຮງເກີນໄປ ນ້ຳຂຶ້ນອີກແລ້ວ ນ້ຳຂຶ້ນນີ້ເຮົາກໍຊິບໍ່ເຫັນແຈ້ງປານໃດເດ້ເຮີ້ຍ. ໂອ້ ເອົາ ລູກຄ້າຍັງບໍ່ມາບໍ? ສອງເກາະ ສອງແພ ໄດ້ສອງແພແລ້ວ. ກະນ້ຳມື້ເຮົາລົງງົມຫອຍນະບົກແຮງໆນະ ມື້ເຮົາລົງງົມຫອຍ ມື້ເຮົາລົງງົມຫອຍນ້ຳບົກ ແລ້ວມື້ຕໍ່ມາລົງໄປພັດ ເອົ້າ ເຮືອພັດຢູ່ນອກພຸ້ນ. ຈິ້ວ ໃຄແຕ່ມື້ເຮົາງົມຫອຍລະນ້ຳ ບັນຍາກາດດີ. ທ່າທີສາມ ທ່າທີສາມເປັນແນວນີ້ລະ ແນວຂາວເດີແທ້ນີ້. ແລ້ວສັ່ງ ເດີ ສັ່ງອາຫານແລ້ວບໍ່? ຫາຄົນທີ່ມາຮັບອໍເດີ ຊິເອົາເມນູໜໍ່ໄມ້ ເຮົາເລືອກເອົາເດ້. ໄດ້ ເຮັດໄດ້ເລີຍ. ເປັນຫຍັງ ເຮົາມີສະບຽງສຳຮອງ ເອົາມາ ສະບຽງສຳຮອງມາ. ເຮົາກໍບໍ່ໄດ້ຫິວແຮງຫັ້ນນະ ກໍພໍດີແຫຼະ. ໂອ້ ເຮົາອຸ່ນທ້ອງດ້ວຍລາບຊີ້ນເດີ ກິນມັນເບິດເດີ. ແມ່ວ່າມັນບໍ່ມີລູກ ອັນນັ້ນ ອັນເຈົ້າໄດ້ແຕ່ໝາກພ້າວກັບອັນນັ້ນ. ທຳມະດາມັນໜ້າຈະມີຖົ່ວເຫຼືອງ ຈັ່ງແຊບນະ. ເຄື່ອງບໍ່ຫຼາຍ ມີແຕ່ລູກຈານ. ມີແຕ່ໃນ ກິນຜູ້ດຽວກໍເປັນ ກິນຜູ້ດຽວກໍເປັນ. ເພື່ອໃນບ້ານໃນເມືອງເລີຍ. ແຕ່ນີ້ກໍ 100 ບາດລະ ສອງກະໂຕນີ້ ມາໃຫ້ເບິ່ງແດ່. ກິນດອກ ບໍ່ ຄັນຊື້ຜູ້ລະຄົນນີ້ກິນບໍ່ເບິດ ຮັບຮອງ. ແມ່ນ. ຖິ້ມແນ່ນອນ. ເຮົາເຄີຍຊື້ວ່າຫັ້ນ ເຮົາກິນບໍ່ເບິດ ເສຍດາຍເງິນເນາະ. ມັນແພງ ເບິດເທົ່າໃດ 100 ພຸ້ນເດ້ພີ່ນ້ອງ ອັນນີ້ນະ. ທະເລກັບນ້ຳປາ ຕຳຖາດ ຕຳຖາດ ຕຳນີ້ເນາະ ຕຳຖາດ ຕຳຫອຍ ຕຳຖາດນະ ມັນຊິເປັນຕຳເລີຍ ມັນກໍມີແນວໝ້ຽງ. ເອົາຕຳອັນນີ້ນຳເດີ ຕຳທະເລນີ້ ເອົາຕຳທະເລເດ້ ລາວຈົດຢູ່ ບອກລາວ. ຕຳທະເລ ຕຳປູມ້າ ຕຳທະເລບວກນ້ຳຂອງ 120 ຄືກັນ. ຕຳປາ ຫຼາຍຕຳ ເອົາຫຍັງອີກ? ຍຳ ເອົາຍຳລວມບໍ່? ເອົາຍຳລວມ. ສາວໆ ເປັນຕາມ່ວນນຳຊຸມເພິ່ນເດ້ ສາມສາວດາວກະຈາຍ. ໂດຍສະເພາະເຮົາປະຊາສຳພັນຜ່ານຢູທູບ. ເອົາ ຍັງຢູ່ບໍ່ປ້າ? ຍັງຢູ່ເນາະ. ໂອເຄຄັບ ມາອ້າຍ ຫຼືອ້າຍຈະເທີງກິນບໍ່? ກໍໄດ້ນີ້ ໄປເລື້ອຍໆ ເນາະ. ມາພີ່ນ້ອງ ບັດນີ້ໄດ້ເວລາກິນແລ້ວເດີ ມາເດີ ມາເດີພີ່ນ້ອງ. ມັກນີ້ຕຳປູມ້າ ຄຸນພີ່ຂໍເຂົ້າໜຽວແດ່ຄ່ະ. ເອົາໄປເລີຍ. ມີຮ້ອນທ້ອງ ໃຫ້ບາງ ບາງກ້ອງ. ອ້າວ ມາເຂົ້າໜ້ອຍ ມາເຂົ້າເຢັນຫຼາຍ ບາດມາສາຍ ນີ້ເຮົາຢາກກິນ ມັນຕົ້ງ ຕົ້ງມັນ ມັນ ຍັບເຂົ້າໄປ. ເຮີ້ຍ ມັນເປັນສອງຕຳ ນີ້ຄືຕຳອະໄລ? ເໝືອນກັນນະ. ຂໍອະນຸຍາດກິນປູມ້ານະຄະ. ບໍ່ແມ່ນ ຕຳປູ. ຂໍອະນຸຍາດນະຄະ ວ່າຊັ້ນ. ປາດໂທ້ ມັນຕ້ອງໃຊ້ມືນະຄະ. ຄັນມາໄທແລ້ວກໍເວົ້າໄທແຍະ ໆ. ຂໍອະນຸຍາດເດີຄ່ະ. ມີແຕ່ ຄົນອີສານຄືກັນ. ຖ່າຍໃຫ້ດູນະຄະ. ເວົ້າຕະຫຼົກກັນເລ່ນ ເວົ້າຕະຫຼົກກັນເລ່ນ. ມືບໍ່ວ່າງເດີ. ນາງນີ້ເຢັນກວ່າ ບໍ່ວ່າບໍ່ທັງສາຍເດ້. ກິນກັບຕົ້ມຍຳ. ກິນເຂົ້າໜຽວກັບຕົ້ມຍຳບໍ? ແມ່ນຈ້ະ. ແຕ່ວ່າດຶງເຂົາລົງສູງນະ. ເອີ ເປັນຄົນລາວທຳໄມພູດໄທ? ຢ່າພູດລາວ ຢ່າພູດໄທຫຼາຍ. ເຫັນດຣາມາຢູ່ຊ່ອງນັ້ນ ເປັນຄົນລາວເດ້. ເພາະເວລາມີດຣາມາຫຍັງໄດ້ຍອດວິວເຮົາກໍປັງໆໆ. ມັນກໍເປັນ ເວົ້າໃຫ້ເຂົາເຈົ້າອັນດຣາມາບໍ? ເປັນຄົນລາວຄືເວົ້າໄທແຕ່ໄທ. ຢູທູບມັກດຣາມາ ຢູທູບຈະມັກເສືອກ. ຢູທູບຊອບເສືອກນະຄະ. ເວລາເຫັນເວົ້າໄທແລ້ວເພິ່ນກໍດ່າເຮົາ. ເວົ້າດີຫຼາຍກໍບໍ່ດັງເນາະ. ແມ່ນ. ແອບແດງມັກເສືອກ. ເວົ້າໃຫ້ມີດຣາມານີ້ ມັນຈັ່ງ AI ຈັ່ງດັນດີ. ມັນຊອນແນວກິນເດ້ບາດ. ແຕ່ວ່າອ້າຍໄດ້ເຫັນຄລິບໜຶ່ງວ່າ ເຂົາປະເມີນຜົນຢູ່ກັນ ຄົນຢູ່ ມີແຕ່ແນວບັນຍາກາດ ຜູ້ໃດລາຍໄດ້ ມີແຕ່ແນວແບບຈີດຈາດຂະໜາດເລີຍພີ່ນ້ອງເອີຍ. ຖ່າຍພາບໄປສົ່ງໃຫ້ແດ່ ຜູ້ກອງງາມນະ. ໂອ້ ເປັນຕາໜ່າຍ ສາວໆ ພາກັນກິນນະ ຢຽດຂາຢຽດແຂນ. ພີ່ນ້ອງປ້ອງປາຍ ແພຫຼຸດພີ່ນ້ອງ ແພຫຼຸດ ມັນຮັບນ້ຳໜັກບໍ່ໄດ້ ຄົນຫຼາຍແຮງ. ແມ່ນເຮີ້ຍ. ຂໍຕໍ່ນ້ອຍໆໜຶ່ງເຮີ້ຍ ຂໍຕໍ່ເທື່ອລະໜ້ອຍເລີຍເນາະ. ມັນຫຼຸດ ຫຼຸດໄປນຳກັນເບິດບາດນີ້. ບໍ່ແລ້ວ ຍ່າງກໍຊິຫຼຸດໄປນຳນ້ຳຫັ້ນແຫຼະ ນ້ຳໄຫຼແຮງປານນີ້. ຂະເຈົ້າກໍຍັງ ຂະໜາດຂະເຈົ້າລອຍເປັນ ຂະເຈົ້າກໍຍັງອັນນະຫະ ບ້າບໍ່? ກະສູງກະຕາມອັນນີ້ແຫຼະເຮີ້ຍ ມັນຫຼຸດ ມັນຫຼຸດພຸ້ນເດ້. ຢ່າຝັນຫຼາຍ ຊິໄຫຼໄປໃສ ມັນຍັງເຊືອກຢູ່. ເຮີ້ຍຈິ້ວ ຄັນແມ່ນໂຕນັ້ນບໍ່ມີເຊືອກລະເສັດ ຈະມາເຮົາຈະໄປພຸ້ນ ໄປຄ້າງຢູ່ຕູບຢູ່ລຸ່ມພຸ້ນແຫຼະ. ຢ່າງໜ້ອຍກໍຕ້ອງຊິໄປເກາະແຖວນັ້ນແຫຼະ. ຕົກໃຈ ສັ່ນ ຫົວໃຈສັ່ນ. ຈິ້ວ ຈິ້ວມາເທື່ອດຽວ ຂາຈັບບາດນີ້ ຂາຄຸນພໍ່ພັດຈັງ ຫົວໃຈຈັ່ງສັ່ນ ປຸບໆໆໆ ຂີ້ຢ້ານນະ ຫົວໃຈສັ່ນ. ປານນັ້ນນະ ຊຸມເພິ່ນນະຢູ່ແຫຼມຢູ່ແນວນີ້ ແມ່ຍັງວ່າຫຍັບເຂົ້າມາ ຫຍັບເຂົ້າມາ. ພວກນະ ພວກນະຈົນປຽກ ພວກຢູ່ໂຕຫຼຸດນະ ນ້ຳເຂົ້າ. ແຕ່ຍັງໄຄ ເຂົາລອຍນ້ຳເປັນ ບັດຊຸມເຮົາຕິແຫຼະລອຍນ້ຳບໍ່ເປັນນີ້. ອໍ ເຂົາເຈົ້າກໍມີດຶງເຊືອກຢູ່ ແຕ່ວ່ານ້ຳມັນແຮງໂພດພີ່ນ້ອງ ນ້ຳມັນແຮງ. ຄົນຕ້ອງອອກແຕ່ແພກ່ອນ ເພາະວ່າມັນໜັກ. ເຮີ້ຍ ຊິອອກໄປໃສ? ມັນອອກບໍ່ໄດ້. ລອຍອອກ. ບ້າ ຕັດບັນຫາ. ບໍ່ກ່ຽວກັບໜັກດອກເຮີ້ຍ ມັນນ້ຳແຮງ ເຮົາກໍດຶງໂລດ. ເບຍນະ ໃຜກໍໄດ້ໃຫ້ເຕັມຈອກ. ເອົ້າ ກຳລັງເຫັນເບຍ ກຳລັງເຫັນເບຍເຮີ້ຍ ນີ້ນະ. ມັນສັ່ນໂຄດໆ ເຮີ້ຍ ກິນເບຍລົງໄປ ຕົກເລີຍນະເຮີ້ຍ. ມີແນວເວົ້ານີ້. ເຮົາມາຈັກເທື່ອແລ້ວເຮີ້ຍ? ຜູ້ໃດຈັກວ່າ ມາທຳມະດາມັນໄມ່ໃຊ່ແລ້ວ. ພໍດີອາຫານ ພໍດີອາຫານລາວຍ່າງມາຮອດນີ້. ເຂົາອີ່ມນັ່ງເວົ້າກັນ ກຳລັງແຊບ ກຳລັງນົວ. ລາວສົ່ງອາຫານມາຮອດນີ້ພໍດີ. ຄັນໄດຫຼຸດ ຄັນໄດຫຼຸດ ຕອນນີ້ ຄັນໄດຈະຫຼຸດກໍຄືຊຸດນັ້ນມັນເວ້ຍ. ແມ່ນຫຼຸດຕອນເຮົາໄປບ້ານຢູ່ເທິງ ຊຸມເຮົາກໍຊິໄດ້ ເລິກເຕີບ ເລິກຢູ່ບໍ່ນ້ຳນະ? ຈັກວ່າໄດ້ເນາະ. ເອົາເຊືອກມາ ເອົາເຊືອກມາກ່ຽວໃສ່ໂຕນີ້ ຄັນມັນຢູ່ກະເອົາໄວ້ຂ້າງໜ້ານີ້ນະ. ພໍໄດ້ ເຮົາໄປໄດ້. ພໍມາຂ້າງນີ້ ມັນເຊືອກກໍໄດ້ພີ່ ເອົາເຊືອກມາແລ້ວຄືຊິຫານ້ຳໜັກໄດ້ບໍ່? ເຮົາບໍ່ຫັກ ເຮົາບໍ່ຫັກ ເອົາເຫຼັກ ມັນບໍ່ເກີນເທົ່າໃດດອກ. ເບິ່ງແຕ່ເຫຼັກນະ ເຫຼັກມັນໃຫຍ່ ເຫຼັກນ້ອຍໆໜຶ່ງ. ເຮົາຍົກຂຶ້ນໄດ້ເນາະ ເຮົາໄມ້ ເຮົາຄ່ອຍ ແປວນ້ຳ ໂຕນ້ຳໄຫຼນີ້ ໄປມັນກະທົບກັບໄອ້ແພນັ້ນ ນ້ຳມັນໄຫຼແຮງ ໄຫຼແຮງອີ່ຫຼີເລີຍນະ. ເຮົາຢ້ານແຕ່ມັນລົ້ມນັ້ນແຫຼະ. ນ້ຳຊ່ຽວນີ້ ອັນນີ້ລາວດຶງໄດ້ ທາງນັ້ນກໍຜູກໄວ້ຢູ່. ຜູກໄວ້ແຕ່ລະອັນ ມັນເວເລີຍເດ້ ເຈົ້າຜູກແຕ່ລະອັນໄວ້ ເວລະດາວ ເລີກແລ້ວໄດ້ ເລີກເວ. ເອົາໂຕນີ້ມາຜູກນີ້ອີກ ນີ້ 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 ວາງ ຜູກທາງນີ້ອີກ ນີ້ ນີ້ ທາງນີ້ກໍຜູກນີ້ ນີ້ ມາຜູກທາງນີ້ອີກ. ໂອ້ຍ ພີ່ນ້ອງປ້ອງປາຍ ເບິ່ງແດ່ ພວກປະສົບໄພ ຫຼາຍໆ ພີ່ນ້ອງ ພວກປະສົບໄພ ບັນໄດຫຼຸດ. ເອົາ ທາງນີ້ ອັນ ຄັນໄດຂາດໝ່ອງນີ້ພີ່ນ້ອງ ຄັນໄດ ຄັນໄດຫຼຸດໝ່ອງນີ້. ພ້ອມໂດນ ນັກໃສ່ອັນຜ້າໃບຢ່າງດີບໍ່ດຽວນີ້ນະ. ແລະ ມີແຕ່ເສີມເຊືອກແລະທາງນັ້ນນະ. ເອົາເຊືອກຕຶງໄວ້ ເຊືອກຕຶງໄວ້. ແອມກໍຍິ້ມເສີຍບໍ່ ຢືນຍິ້ມລອຍໜ້າລອຍຕາຢູ່ເສີຍ ເພລະເມື່ອຍຈົນຊິຕາຍ ບໍ່ດຶງແພ ພີ່ນະເຫື່ອແຕກເຫື່ອແຕນເລີຍນະ ຈະບອກໃຫ້ ນາທີຊີວິດຈິງໆນະ ເປັນຈັ່ງໃດເມື່ອຍ ໂອ້ ສຽວພີ່ນ້ອງເອີຍ ນາທີສຸກເສີນ ນາທີຊີວິດອີ່ຫຼີເມື່ອກີ້ນີ້ ຕ້ອງແພຫຼຸດພີ່ນ້ອງ ເຂົາເຈົ້າເວົ້ານະ ເຄີຍມີເທື່ອໜຶ່ງໄຫຼໄປພຸ້ນເລີຍ ໄຫຼໄປເລີຍ ໂອ້ຍ ຕ້ອງເຊຟຕີ້ ແມ່ນ ຕ້ອງເຊຟຕີ້ ຕ້ອງເຊຟຕີ້ໃຫ້ດີຂຶ້ນກວ່າເກົ່າ ໄປ ເມືອກ່ອນເດີ ປອດໄພ ບໍ່ ກຳລັງວາງແຜນວ່າກັນຊິກັບແລ້ວ ກຳລັງຊິກັບ ແພຫຼຸດກ່ອນ ໄປ ມາລູກ ກັບກ່ອນພີ່ນ້ອງ ບາດນີ້ ແພຫຼຸດ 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 ແຕ່ກະປອດໄພເບິດສູ່ຄົນຢູ່ພີ່ນ້ອງ ອອກມາໄດ້ປອດໄພ ປຽກເສີຍຫຼ້າສຸດ ກະປຽກເລີຍ ມາເບິດແລ້ວບໍ່ ດາວມາແລ້ວບໍ່ ມາເດີ ມາເດີ ນ້ອງດາວເອີຍ ນ້ອງຟ້າໃສເອີຍ ມາເດີຂວັນເອີຍ ລູກຫຼານແມ່ ມາເດີຂວັນເອີຍ ມາເດີຂວັນເອີຍ ມາເດີຈິ້ວເອີຍ ເມືອເດີ ເມືອນຳເອື້ອຍເດີ ເອີ້ນເອົາຂວັນເຈົ້າຂອງ ເອົ້າ ຄົນເປັນຈັງຫວັດ ໄປເຂົ້າຫ້ອງນ້ຳກ່ອນ ປ້າ ເພາະວ່າມັນຍື່ນອອກໄກແດ່ ໄກແຮງ ມັນຍື່ນອອກໄກແດ່ພີ່ນ້ອງ ຈ້າ ແຊບໆຄ່ະ 10 ບາດຈ້າ ກັບແລ້ວ ຈະກັບແລ້ວ ຄົນກຳລັງມາຫຼາຍໆ ມາທີ່ແກ້ງຄັນສູງ ຊຸມເຮົາພາກັນມາກິນເຂົ້າຢູ່ແກ້ງຄັນສູງພີ່ນ້ອງ ແພນະ ແພຈົນວ່າ ໄປແກ້ງຄັນສູງ ແພນະ ໄປ ຂຶ້ນບໍ່ເກີນຫ້າຄົນ ແມ່ນ ຄັນຫ້າຄົນຄືແຍກ ຫຼາຍໆ ແມ່ນ ມັນໜັກເດ້ ໃຫ້ມັນຖ່ວງໜັກກັນ ຄົນຫຼາຍໂພດ ແພມັນໜັກໂພດເນາະ ເອົາເປັນປຸກຢູ່ ມັນກໍຫຼຸດແລ້ວວະ ໃຫ້ເກີນຫ້າຄົນນະ ແຕ່ລະ ໄວລຸ້ນເຂົາເຈົ້າກໍນັ່ງຢູ່ເທິງ ນັ່ງຢູ່ຄານເບິດ ນັ່ງຢູ່ຄານ ໂອ້ຍ ສະເພາະມັນຈັ່ງລິບລົງ ເອົ້າ ມັນຊິຫຼຸດ ມັນຫຼຸດແລ້ວກໍຍັງນັ່ງເຊີຍຢູ່ເທິງ ຫຼຸດ ວ່າມັນຊິບໍ່ເປັນ ມັນຫຼຸດໂຕສະພານ ວ່າມັນຊິບໍ່ອັນເປັນແບບນີ້ ອັນເຄີຍມີຍາຍນະ ລາວເວົ້ານະ ໄຫຼໄປເລີຍແພນະ ວ່າຫັ້ນນະ ໄຫຼໄປເລີຍ ເອົາ ມາໃນບ້ານ.